ၸိုၼ်ႈၵတ်းယဵၼ် သင်ႇၶႃႇ ႁႂ်ႈမူၼ်ႈသိူဝ်း တွၼ်ႈတႂ်ႈ ၸိုၼ်ႈၵတ်းယဵၼ် သင်ႇၶႃႇၸဝ်ႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႂ်ႈ ၸိုၼ်ႈၵတ်းယဵၼ်။ မွင်းၸႃႇတၵရဵတ်ႈ 1387 ခုနှစ် တပုတ်ႉ တွႆႇလဆန်း 14 ရက် စနေနေ့တွင် ကျင်းပပြုလုပ်သော ရှမ်းပြည်နယ်လုံးဆိုင်ရာ မူလမင်းကွန်း သာသနာ့မာအောင် ကမ္မဋ္ဌာန်းတိုက်များ၏ 60 ကြိမ်မြောက် မဟာသတိပဋ္ဌာန်ညီလာခံနှင့် ရှမ်းပြည်နယ်တောင်ပိုင်း ပြည်သူ့အထိမ်းအမှတ် တရားပွဲကြီးနှင့် ပွဲအဝင်မုခ်ဦး ဖွင့်ပွဲအခမ်းအနားတွင် အခမ်းအနားမှူးအဖြစ် ၸိုင်ႈတႆးပွတ်းၸၢၼ်းၼႆတီႈၶႃႈဢေႃႈ။ ၸူဝ်ႈၵႃႈပႆႇပိုတ်ႇၽုၺ်ႇပွႆႇပၢင် ပွႆႇမုၵ်ႉဢူးႁဝ်းၶႃႈၼႆၼႆႉ ၶႃႈတပႄးတေယွၼ်းလူၼႄတွၼ်ႈၶႃႈမၢႆပၢင်ပိုတ်ႇၽုၺ်ႇ မုၵ်ႉဢူးႁဝ်းၶႃႈၼႆၼႆတီႈၶႃႈဢေႃႈ။ ၶႃႈမၢႆသႅၼ်သွင်ႁဝ်းၶႃႈ ၽိတ်ႈပၢင်းဢဝ်သင်ႇၶၸဝ်ႈတင်းသဵင်ႈ ဢွၼ်ႁူဝ်ၼမ်းၼႃႈသေ လွတ်ႈႁေႃး ပၢင်ႁဝ်းၵႂႃႇၼႆၶႃႈဢေႃႈ။ ၶႃႈမၢႆသႅၼ်ႁူၵ်းႁဝ်းၶႃႈ ၽိတ်ႈပၢင်းဢဝ်သင်ႇၶၸဝ်ႈလႄႈ ပီႈၼွင်ႉထမ်ႇမဝေႇလီႇ တင်းႁူၵ်းႁဝ်းၶႃႈ ၽိတ်ႈပၢင်းဢဝ်သင်ႇၶၸဝ်ႈလႄႈ ပီႈၼွင်ႉထမ်ႇမဝေႇလီႇတင်းသဵင်ႈသေ အစီအစဉ်အရ သံဃာတော်များမှ ဦးဆောင်၍ နမောတတ သုံးကြိမ် ရွတ်ဆိုပြီး အခမ်းအနား စတင်ပေးနိုင်ပါရန် လျှောက်ထားအပ်ပါတယ် ဘုရား။ ဝတေႃး အရဟတေႃး သမ္မာသမ္ဗုဒ္ဓဿ။ ဆက်လက်ပြီး ဖဲကြိုးဖြတ်ဖွင့်လှစ်ပေးနိုင်ပါရန် လင်းခေအခြေချစစ်ဗျူဟာမှူး ဗိုလ်မှူးကြီးကျော်ထွန်းလှအား လေးစားစွာ ပန်ကြားအပ်ပါတယ်ရှင်။ စီမံခန့်ခွဲရေးနှင့် အုပ်ချုပ်ရေးကော်မတီဥက္ကဋ္ဌ သံဃာတော်များမှ ဦးဆောင်၍ စရံတော်ဂါထာ ရွတ်ဖတ်ပူဇော်ပေးပါရန် ရိုသေစွာ လျှောက်ထားအပ်ပါတယ် ဘုရား။ Jayanto bodhiyā mūle sakyānaṃ nandivaḍḍhano, evameva jayo hotu jayassu jayamaṅgale. Aparājitapallaṅke tiṭṭhite puthuvipukkhale abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ kāyakammaṃ vācākammaṃ padakkhiṇaṃ mano arogā sukhitā hotha saha sabbehi ñātibhi. နၢၼ်းၼႆႉ ဓမ္မမိတ်ဆွေ သူတော်စင်ပေါင်းတို့နဲ့တကွ ကျိုးငါ လင်းကင်းဒေသ အခြေစိုက် ဗျူဟာမှူးနဲ့တကွ ဌာနဆိုင်ရာ